ສະບາຍດີ ແລະ ສະຫວັດດີທຸກຄົນນະຄະ. ຍິນດີຕ້ອນຮັບສູ່ຊ່ອງຍາຍນ້ອຍຄົນບ້ານໆ. ມື້ນີ້ຍາຍຈະມາເຮັດຕົ້ມເຂົ້າປຽກກິນ ກຳລັງໃສ່ລູກກອນໝູສັບປັ້ນ ມາເຮັດອາຫານເຊົ້າ. ຍາຍຕົ້ມ ຢູ່ລາວກໍເອີ້ນວ່າເຂົ້າປຽກເສັ້ນ ອາຫານເຊົ້າຂອງຍາຍ. ຈະຊີມເບິ່ງກ່ອນ ອະລ່ອຍບໍ່? ອະລ່ອຍ. ຈ້າ ອະລ່ອຍຈ້າ. ຊີ້ນໜຽວ ຊີ້ນໜຽວນຸ້ມດີ. ອະລ່ອຍ. ເດີ ເດີ ກິນເຫັດ. ຫຼານກິນຫຼາຍ. ເດີ ມາກິນນຳກັນເດີ ມາກິນນຳຍາຍເດີ. ມື້ນີ້ກິນເຂົ້າປຽກເສັ້ນ ຢູ່ລາວເຂົາເອີ້ນເຂົ້າປຽກເສັ້ນເນາະ ຢູ່ໄທນີ້ຊິເອີ້ນຫຍັງເນາະນີ້ເນາະ. ຕ້ອງໄດ້ໃສ່ສ້ອມ. ຍາຍໃຊ້ໄມ້ຖູບໍ່ຖະໜັດ ຍາຍໃຊ້ສ້ອມ. ຍາມເຊົ້າ ອາຫານງ່າຍໆຂອງຍາຍ. ຫຍັງກໍແລ້ວໄປ ເສັ້ນ ຈະອີ່ມໄປ. ອາຫານເສັ້ນ ຫຼຸດໄປຫຼຸດມາ.